ཡ་ཇུ་ལེ། ཏེ་ད་ཡི་ཀ་དྲི་བ་ཞིག་བོར་ར་མཛད་དེ་རག། དྲི་བ་བོ་ཨེ་ནེ་ང་དང་ཉེ་བའི་སྲས་ཆེན་བརྒྱད་པོ་ཅི་ནོག། ཏེ་ནེ་གཞན་བྱང་ཆུབ་སེམས་དཔའ་མ་ནེ་མང་པོ་ཞིག་ཡོད་དེ་ནོག་པ། ཨིན་ནའང་ཁོང་ལ་ཉེ་བའི་སྲས་ཆེན་བརྒྱད་ཅི་ཉེ་བའི་སྲས་ཆེན་བརྒྱད་ཟེར་ཏེ་ཅི་ཕི་ཞུས་ཏེ་ནོག་ཞུ་ཁན་ནི་དྲི་བ་རག། ཐུགས་རྗེ་ཆེ། བཀའ་དྲིན་ཆེ། ཏེ་ནེ་ང་དང་དག་ས་ང་དང་མདང་དེ་རིང་འགྲུལ་ཆེན་ཡོད་ཁན་ནི་བཟང་སྤྱོད་སྨོན་ལམ་པོ་དག་ས་ང་དང་བྱང་ཆུབ་སེམས་དཔའ་ཀུན་ཏུ་བཟང་པོའི་གསུང་ང་མཛད་ཁན་ཅིག་སོང་བ་ལེ། ད་ཞལ་ནེ་ཁོང་གསུང་ང་མཛད་དེ། ཀ་བོ་ཁེ་ཏེ་ན་ཉེ་བའི་སྲས་ཆེན་བརྒྱད་དེ་ནང་ནེ་ད་དག་ས་ང་དང་ཚིགས་བཅད་ཅིག་མི་ར་ལེ། འཇམ་དབྱངས་ཕྱག་ན་རྡོ་རྗེ་སྤྱན་རས་གཟིགས། ས་ཡི་སྙིང་པོ་སྒྲིབ་པ་རྣམ་པར་སེལ། ནམ་མཁའི་སྙིང་པོ་བྱམས་པ་ཀུན་ཏུ་བཟང་ཟེར་རིན་ཅིག་གི་ཉེ་བའི་སྲས་ཆེན་བརྒྱད་དེ་ནང་ནེ་ད་ང་དང་བྱམས་པ་ཀུན་ཏུ་བཟང་ཟེར་ཁན་ཐ་མའི་མིང་པོ་ཀུན་ཏུ་བཟང་པོ། ཀུན་ཏུ་བཟང་ཟེར་ཁན་ཀུན་ཏུ་བཟང་པོ་ཞུས་སོ་ནོག་ཧ་ལེ། ད་ཁོང་དག་ས་དབུའི་བརྒྱད་པོ་ཨེ་ནེ་སྤྱི་བཏང་ནེ་ཉེ་བའི་སྲས་ཆེན་བརྒྱད་ཅི་ཕི་ཞུས་སོ་ནོག་ཞུ་ན་ཨིན་ཅེས་པོ་ཚང་མ་ཨི་བརྒྱད་པོ་སངས་རྒྱས་ཨིན་ཀྱག་ལེ། འདུག་ག། ཨིན་དོན་དག་ག་དངོས་པོའི་གནས་ཚུལ་ལ་ཡང་ན་དོན་དག་ངོ་ད་ངོ་མ་ཨི་བརྒྱད་པོ་ཚང་མ་སངས་རྒྱས་སི་སྤྲུལ་པ་རིགས་ཨིན་ཀྱག་ལེ། འདུག་ག། སངས་རྒྱས་སོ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 ་རིགས་སྤྲུལ་པ་རིགས། སངས་རྒྱས་སི་སྤྲུལ་པ་རིགས་ཨིན་ནའང་སངས་རྒྱས་བཅོམ་ལྡན་འདས་འཛམ་གླིང་ང་ད་ལོ་2500 600 ཞིག་གི་སྔ་ལ་ཕེབས་ས་ན་མཉམ་པོ། ཏེ་ནེ་སངས་རྒྱས་ཨིན་ན་སངས་རྒྱས་ཨིན་ཀྱག། སངས་རྒྱས་སི་ཚུལ་ལ་མ་ཕེབས་ས། སངས་རྒྱས་མན་མདོག་མདོག་ཅོས་ཏེ་འདུག་ག་ལེ། ཏེ་ནེ་བྱང་ཆུབ་སེམས་དཔའ་ཞིག་ཨིན་མདོག་མདོག་ཅོས་ཏེ་ཕེབས་ཀྱག་ལེ། འོ་ན་ཏུ་ཅི་ཕི་ཕེབས་ཀྱག་ཟེར་ན་སངས་རྒྱས་སི་ཆོས་ཀ་ཟུག་ཞིག་སལ་ལ་སྤྱི་བཏང་ནེ་ཆོས་ཞུ་བ་མ་ཕུལ་ན་ཆོས་བསྟན་ཆོག་ག་མེད་ཀྱག། ཆོས་ལ་མ་གུས་པ་ཆ་ཀྱག་ལ་སྐྱོད་པ་སང་ང་དང་ཆོས་ལ་ཡ་ཆོས་ཤི་ཟུག་ཤི་ཟུག་ཞིག་སལ་ལ་མཛད་ཟེར་ཏེ་ཞུ་བ་ཕུལ་ཁན་ཅིག་དགོས་ས་ཀྱག་ལེ། ཡང་ན་བཀའ་འདྲི་ཕུལ་ཁན་ཅིག་དགོས་ས་ཀྱག། དྲི་བ་ཞིག་འོ་ན་ཨི་ཟུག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 ་ཞིག་ཅི་ནོག་ཟེར་ཅིག་དྲི་བ་ཕུལ་ཁན་ཅིག་ལེ། ད་སངས་རྒྱས་ཨི་འཇིག་རྟེན་ལ་ཕེབས་ས་ནེ་ཕྱོགས་གཉིས་ནེ་ཕྱོགས་གཅིག་ནེ་སངས་རྒྱས་ལ་ཡ་གསོལ་བ་བཏབ་ཁན་ཨི་ཟུག་ཨི་ཟུག་ཞིག་གསུང་ང་མཛད་ཟེར་ཏེ་གསོལ་བ་བཏབ་ཁན་ཡ་ལེ། ཡང་ཕྱོགས་གཞན་ཅིག་ནེ་ཡང་ན་བཤད་ན་ང་དང་དྲི་བ་དྲི་ཁན་ནི་ཏེ་ནེ་སངས་རྒྱས་ཉེ་རང་སྔན་མ་ཨི་ཟུག་གསུང་ང་རག། རྟིང་མ་ཉེ་རང་སངས་རྒྱས་སི་ཨི་ཟུག་གསུང་ང་རག། སྐྱོད་པ་སང་ཉེ་རང་ཨི་ཟུག་གསུང་ཁན་པོ་ཅི་ལ་དགོངས་ཏེ་གསུངས་ཏེ་ཨིན། ཉེ་རང་ཨི་ཟུག་གསུང་ཁན་པོ་ཅི་ཡ་དགོངས་ཏེ་གསུངས་ཏེ་ཨིན་ཟེར་ཅིག། ཡང་ན་ཨི་ཟུག་ཨི་ཟུག་ཨི་ཟུག་ཞིག་ཅི་ནོག་སངས་རྒྱས་ལེ་ཟེར་ཅིག་གི་དྲི་བ་ཕུལ་ཁན་ཅིག་ཡང་ན་ཞུ་བ་ཕུལ་ཁན་ཅིག། འོ་ད་འགྲོ་བ་སེམས་ཅན་མང་པོ་ཞིག་ག་ཨི་ཟུག་ཨི་ཟུག་ཞིག་ཆོས་སལ་ན་ཕན་ཐོགས་ཅེས་འདུག། ཨི་ཟུག་ཞིག་གི་ཆོས་སལ་ན་ཏེ་ནེ་འགྲོ་བ་སེམས་ཅན་མང་པོ་ཞིག་ཕན་ཐོགས་ཅེས་འདུག་བསམ་མ་ན་མཉམ་པོ་ཏེ་ནེ་སངས་རྒྱས་སི་ཆོས་སལ་ཅེས་སི་ཕི་ཡ་བཀའ་འདྲི་ཞིག་ཞུ་གསོལ་བ་ཞིག་བཏབ་དགོས་པ། འོ་ད་དགོངས་དག་དམིགས་བསལ་ལ་ཐེག་པ་ཆེན་པོའི་ཆོས་པོ་མ་ན་ཧ་ལམ་ཐེག་པ་ཆེན་པོའི་ཆོས་ཚང་མ་ཞིག་ཟེར་ན་ཕལ་ཆེར་འགྲིག་མི་འདུག་བསམ་བསམ་ཞིག་ཧ་ལ། ང་དང་ཉེ་བའི་སྲས་ཆེན་བརྒྱད་དང་འབྲེལ་ཏེ་ཡོད་ཀྱག་ལེ། མ་ནེ་ང་དང་ཆོས་མ་ནེ་མང་པོ་ཞིག་ཉེ་བའི་སྲས་ཆེན་བརྒྱད་པོ་ཐེག་པ་ཆེན་པོའི་ཆོས་མ་ནེ་མང་པོ་ཉེ་བའི་སྲས་ཆེན་བརྒྱད་དེ་བཀའ་འདྲི་ཞུ་ཁན། ཉེ་བའི་སྲས་ཆེན་བརྒྱད་དེ་ཡང་ཨང་ཡོང་བ་ཞལ་ཏ་སལ་ཁན། ཉེ་བའི་སྲས་ཆེན་བརྒྱད་དང་མ་ནེ་མང་པོ་འབྲེལ་ཏེ་འདུག་ག་ལེ། ཤོད་པ་སང་ཁོང་དངོས་པོའི་གནས་ཚུལ་ལ་སངས་རྒྱས་ཨིན་ཀྱག་སྟེ་ཨིན་ན་ཡང་འགྲོ་བ་སེམས་ཅན་ལ་ཕན་ཐོགས་ཅེས་སི་ཕི་ཡ་སངས་རྒྱས་སི་དུས་ལ་ཨེ་ནེ་བཀའ་འདྲི་ཞུ་ཅེས་དང་གསོལ་བ་བཏབ་ཅེས་དང་ཏེ་ཟུག་གི་ཕི་ཡ་ཨེ་ནེ་བྱང་ཆུབ་སེམས་དཔའ་ཞིག་ཨིན་མདོག་མདོག་ཅོས་ཏེ་དགེ་ཕྲུག་ཞིག་ཨིན་མདོག་མདོག་ཅོས་ཏེ་དགེ་ཕྲུག་ཞིག་གི་ཚུལ་ལ་ཕེབས་ཀྱག་ལེ། ཤོད་པ་སང་ཁོང་བདེན་པ་ཁོ་རང་སངས་རྒྱས་ཨིན་ན་ཡང་ཏེ་ཟ་ནེ་དགེ་ཕྲུག་ཞིག་གི་ཚུལ་ལ་ཕེབས་པ་མ་ཟད་ཏེ་ནེ་ད་པེ་ཁོ་རང་ས་ཆེན་པོ་ལ་གནས་པའི་བྱང་ཆུབ་སེམས་དཔའ་ཞིག་གི་ཚུལ་ལ་ཏན་ཏན་ནང་ཕེབས་ཀྱག་ལེ། ཏེ་ཕི་ཡ་ཁོང་ལ་ཉེ་བའི་སྲས་ཆེན་བརྒྱད་ཞུས་ཏེ་ཡང་གཞན་དང་མ་འདྲ་བ་ཁོང་ཨིན་ཅི་སངས་རྒྱས་ཨིན་ནོག་སྟེ་ཨིན་ནའང་ཏེ་བོའི་སྐབས་ལ་ཡ་སངས་རྒྱས་སི་སྐུ་མདུན་ལ་ཡ་བྱང་ཆུབ་སེམས་དཔའི་ཚུལ་ཞིག་བཟུང་སྟེ་ཕེབས་ཁན་བརྒྱད་པོ་ཨིན་ནོག་ལེ། སོང་པ་སང་ཁོང་བརྒྱད་པོ་ཟུར་དུ་བཏོན་ཏེ་ཡང་ཁག་ཅན་རྩི་དགོས་ཤེས་པོའི་རྒྱུ་མཚན་ཅིག་ཏེ་བོ་ཨིན་ནོག་ཟེར་ཏེ་ཞུ་ཅེས་ཨིན། ཇུ་ལེ།